ଆମର୍ ରାଇଡ୍ ଷ୍ଟାର୍ଟ ହେଇଗଲା। କେବଲ୍ ଛିଡ଼ି ଯାଇଛେ ବୋଲେ, ଦେଖ ଯୁଗାଡ଼ ଦେଖ ହେଲା। ଯେତେଟା ବାଇକ୍ ଅଛେ ନା, ଏଟା ତୁମର ମାନଙ୍କର ଲାଗି ଗୁଟେ ଚ୍ୟାଲେଞ୍ଜ ହେ। ଏତେ ଘିଚ, ଏ ଦିଖବାର ନାଇଁ କିଛି, ଏତେ ଘିଚ। ସୋ, ହେ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ତ ଆଜି ଅଗଷ୍ଟ 15 ଲାଗି ଆମେ ବାହାରିଛୁଁ ରାଇଡ୍। ରାଇଡ୍ ବୋଇଲେ ତମର ଭାଷାରେ କହିଦିଉଁ ବୋଇଲେ ରେଲି ବାହାରିଛୁଁ ଆମେ। ଇଟା ଯାଉଛୁଁ ଦେବଗଡ଼, ପ୍ରଧାନପାଟ। ତ ଦେଖେଇ ଦଉଛେଁ କିଏ କିଏ ଆସିଛନ୍ ଯେ, ହେଲା। ହାଏ ଗାଇସ୍, ଇଣ୍ଡିପେଣ୍ଡେନ୍ସ ଡେ। ହଁ, ଠିକ୍। हेलो गाइस, छक्का ब्लॉग में आपका स्वागत है। हमारा डॉक्टर वो यही सब करने आते हैं, यही यही। यहाँ पे छोरी पटाने के लिए आते हैं। ନାଇଁ ଆବ ବୋ, ନାଇଁ ଆବ, ନାଇଁ ଆବ ତୁମେ ମାନେ। ତ ସାଙ୍ଗମାନେ, ବାଇକ୍ କଲେକ୍ସନ୍ ଦେଖେଇ ଦଉଛେଁ ତମକେ ମାନକେ, ହେଲା। ତମେ ବାଇକ୍ କେଁ? ମୁଇଁ ବାଇକ୍ କଲେକ୍ସନ୍ ଦେଖଉଛେଁ, ତମେ ବିଚ୍ କେ ପଲେଇ ଆଉଛ। ତାର ଚାବିଟା ଅନ୍ ଅଛେ, ଚାବି ଅଟୋମେଟିକ୍ ଲାଇଟ୍ ହେ। ମୋର୍ ହେଲମେଟଟା ଖୋଲା ଅଛେ, ଖାପି ଦେସି। ତ ଆଉ ଘଣ୍ଟେ ଅଧା ଘଣ୍ଟା ବାଦ ଆମେ ବାହାରମୁ। ତ ଭିଡିଓରେ ବନିକରି ଥ, ବହୁତ ମଜା ଲାଗ୍ବା। ଆଉ ରାସ୍ତାରେ ଷ୍ଟପେଜ୍ ମାନେ ବି ଅଛେ, ତିନି ଚାରିଟା ଷ୍ଟପେଜ୍ ନେମୁ। ଆଉ ଫୁଲ୍ ମସ୍ତି କରତେଲ୍ ଯିମୁ, ବାକି ସେଫ୍ ରାଇଡ୍ କରତେଲ୍ ଯିମୁ, ହେଲା। ଭିଡିଓରେ ବନିକରି ଥ, ଦେଖୁଥ। अरे हेलमेट रेड था, ब्लैक कैसे हो गया? हो गया, बहुत भारी हेलमेट था। भारी हेलमेट। अरे भाई, एक तो ये हो गया। क्या हो गया है? मेरा गाड़ी वहाँ से लेके आए, अभी अभी छोड़ दिए। ओ डेमन, डेमन है। हटा ना, डेमन है। नहीं कूदो नहीं मना। हाँ, तू कैसा नहीं? ସୁନ ତ, ଓ, ଖର୍ଚା କରବ ବୋଇଲେ ମୁଇଁ ଦେମି ଚାବି ଲେକିନ୍। हाँ, ठीक है ना, खर्चा करा दूंगा, चलो ना। କରାଲେ ଯାଇ। ତ ଦିଅ, ଆମେ ଯିମି ଟିକେ। दे दो, दे दो चाबी। खर्चा, खर्चा, खर्चा। खर्चा वहाँ मिलेगा, मैं नाश्ता करूँगा। वहाँ दूंगा चाबी। चाबी है ना मिलवा ना। ବି ନା ତ ଓଡ଼ିଆ ଥି କହି ଭଲ୍ ଲାଗବା। ଇ ଭିଡିଓରେ କହିଦିଅ, ମୁଇଁ ଡାକି ପକଉଛେଁ ସବକେ। ସବକୁ ଡାକ। ସବକୁ ଡାକ, ଜଲଦି ଜଲଦି ସବକୁ ଡାକ। ଚାଲ। ସବକୁ ଡାକ କେ, ସବକୁ। ହମର ପଡ଼ା ତ ସବୁ, ହମର ଗାଁ ତ ସବୁ ହେଇଛନ୍ ଇନକେ। ହମର ଗାଁ ସବୁ ହେଇଛନ୍। ଯାହା ଲାଗୁଛି ଗୁଟେ ଜଣେ ଖାଲି ନାଇଁ ଆସ। ହଁ। ଠିକ୍ ଅଛି। ସେଟା ଡିଲେଶ୍ୱର। ଡିଲେଶ୍ୱର ନାଇଁ ଆସେ ନା। ଜର ହେଇଯିବା ସେଟା। कैसे जाना है, ठीक है? लोकेशन पता है कि नहीं? किस किस को पता है कि नहीं लोकेशन? पहले बताओ। लोकेशन पता है ना? ତ ସାଙ୍ଗମାନେ, ଦେଖିପାରୁଥିବ, ଆମର ରାଇଡ୍ ଷ୍ଟାର୍ଟ ହେଇଗଲା। यहीं पे खाना पीना कर देते हैं, आगे खाना पीना कुछ नहीं होगा। बहुत टाइम लग जाएगा इधर। टाइम तो उधर खाने में भी लगेगा ना। अरे नहीं, मतलब इधर क्या बोलते हैं, वो इधर भी होता है। रात को तुम रहो, समझे? अरे मैं बीच में हूँ यार, बीच में मैं रह रहा हूँ। ସାଙ୍ଗମାନେ, ଏବେ ଜଷ୍ଟ ଇନ ଗୁଟେ ଷ୍ଟପେଜଟେ ଆମେ ନେଇଛୁଁ, ଏଟା ସିନ୍ଦୁରପଙ୍କ ଛକ୍ ହେ। ଆଉ ଇନ ଗୁଟେ ଷ୍ଟପେଜଟେ ନେଇଛୁଁ। ଆଉ ଦେଖୁଁ କାଣା ହେବା ଯେ। ଆରେ ହୁସେନ, ହୁସେନ। ସୁନ ତ, ଆଗଡ଼େ ଭଲ୍ ଖାନା ପିନା ମିଲବା ନା ମିଲବା? ନାଇଁ ମିଲବା ହେଲେ। ଆରେ ଆମେ ଯେତେ ଲୋକ୍ ଅଛୁଁ ହେଟା ହେ ହିସାବେ ଦେଖ ଫେର୍। ସେମାନେ ହେତ୍କି ଅଟା ଚିଟକି ଥିଲେ ତ ଫେର୍। ହେଲେ ଗୁଟେ କାମ କର। ହେଥିର୍ ଲାଗି କହୁଛେଁ, ଆର ଫାଲକେ ସବେ ଗାଡ଼ି ନେଇଯାଅ। ଯୋ, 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 ଯୋ। ଫେର୍ ଏନ୍ତା କେନ୍ଦ୍ର କରି ଆମେ ହେଲା। ହାଏ। ଆରେ ଭାଇ ଡକ୍ଟର। ଆରେ ଆହୁରି ଆମର ଆସୁଛନ୍ ପଛରେ ତିନିଟା ପିଲା, ହେଲା। ବେଲେ କେନ୍ତା? ଭଲ୍, ଭଲ୍। ଶୁନ ତ, ପିଲାମାନଙ୍କୁ କିନ୍ଦ୍ରାବାର ଆଗରୁ ପହଲା ଗୁଟେ କାମ କର, ନାସ୍ତା କେନ ଅଛେ ଦେଖି ପକ, ସରି ସୁରା ଯାଇଥିବା ବେଲେ। ଚାର୍ ଜଣ ଯାଇ କଥା ଲାଗ। ଇଠି, ଇଠି ସବୁ ଲଗ, ଇଠି ସବୁ ଲଗ। ଆଉ ଆନି ଦିଅ, ଆଉ ଆନି ଦିଅ। ତ ଗାଇସ୍, ମୋର୍ ଗାଡ଼ିର ହାଲତ ଦେଖ, ହେଲମେଟ ଷ୍ଟାଣ୍ଡ ବନେଇ ଦେଇଛନ୍ ମୋର୍ ଗାଡ଼ିକେ ପୁରା। ତ ଏଇଟା ହିଁ ତାକର ବୁଦ୍ଧି ହେ। ଦେଖ, ପୁରା ହେଲମେଟ ଷ୍ଟାଣ୍ଡ ବନେଇ ଦେଇଛନ୍। ଆଉ ଦେଖ, ଆଉ ଗୁଟେ ମୁନୁଷ ହଉଛନ୍, ଏଇନି ହେଲମେଟ ରଖୁଛନ୍, ଦେଖ ଖାଲି। ଇଏ ବୁଆ। ଦେଖ, ଦେଖ, ପୁରା ସିଷ୍ଟମ ହେ। ଆଉ ବସ୍ ନି ଦିଅ। ତ ଗାଇସ୍, ଏଟା ଦେଖ, ଫିଲହାଲ ଖାଉଛୁଁ। ନାସ୍ତା କରବାର୍ କେ ଇନ ପୁରା କେଲା ଖାଇବ କାଁ, ଏନ୍ତା କନିକେ ପଲେଇ ଆଇବ, ଡିସକାଉଣ୍ଟ ଦେଇ ଦେସନ୍। କାଁ କରବ କହ? କେତେଟା ଡିସକାଉଣ୍ଟ ଦଉଛ ଗୁଟେ କେଲା ଥି? ଏ ହଁ, ଦେଖ, ଗୁଟେ କେଲା ଡିସକାଉଣ୍ଟ ଦଉଛନ୍। ପୁରା କେଲା ରୋଡ ରୋଡଟା ଅଛେ, ପାଗଲ ହେଇଯିବ। ଏଟା ଦେଖ, କାଣା ଖାଇବ କହ? କାଁ କରବ, ଚଲବା ଆସି। ତମେ ଅଛ, ଟେନସନ୍ ନିଅ। Offer, offer. ଆଦ୍ ଇ ମୁନୁଷ ଖୁଆବା, ଏଜିନି ଯାଉଛେଁ। ଇ ମୁନୁଷଟା ସବୁ ଖୁଆବା ଏଜିନି। ଜାଣା କହେବ ତାଣେ ଖୁଆବା ଏଜିନି। କେଲା ରୋଡ ବାଲା। 10K ବାଲା ମୁଇଁ ନୁହେଁ ହୋ। 10K ବାଲା ସେ ଆଡ଼େ ଥିବା। ହଁ, ଜାନୁଛେଁ। ହଁ, ଦେଖ ପୁରା। ତ ଗାଇସ୍, ଦେଖ, ଏଛିନି ଏମାନେ ଏଛିନି 10K ର ପାର୍ଟି ଦେବେ, ଯେନ୍ ତ ବହୁତ ଜଲଦି ପୁରା ଏଛିନି ଦେବେ, ଜାନିଛ ତ। ଆଗଡ଼େ ଗଲେ ବିରିୟାନୀ ପାର୍ଟି ଦେବେ। 10K complete ହେଲା। ତ ଏଇଟା ଆମର ସେ ବଡ଼ ବ୍ଲଗର, ଏଟାକୁ ତ ଭଲସେ ଚିହ୍ନିଥିବ, ପୁରା ରୋଡ ବାଲା। କାଣା ଧର୍ମା? ଫୁରୁଟ। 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 ଡ୍ରିଙ୍କୋ। ତ ସାଙ୍ଗମାନେ, ହେନୁ ଆମେ କେଲା ଘିନଲୁ। ଆଉ ଦେଖ, ମୋର୍ ପ୍ରୀତମ ଭାଇ ଖାଇତେ ଯାଉଛନ୍ କେଲା। ହାତ ଟିକେ ଦେଖ, ହାତ ଟିକେ ଦେଖ ତ, କାଣା ଧରିଛ? ହେଲା। ତ କେଲା ଘିନିକି ବ୍ୟାଗରେ ରଖିଦେଇଛୁ। ଆଉ ଯାଉଛୁ, ସମସ୍ତେ ଖାଇକରି ଆଇଲେନ। ଖାଲି ଆମେ ଦୁହେ ଇନ ରହିଯାଇଛୁ। ତ ଚାଲ, ଆଉ କାଣା କାଣା ଥଣ୍ଡା ଫଣ୍ଡା ଇନ ଦେଖୁଁ, ଘିନାଘିନି କରମୁ, ନାସ୍ତା ଫାସ୍ତା ଯଦି ମିଲୁଛେ ତ ଖାଇ ଖୁଆ କରି ଚଲ, ଫିର୍ ସେ ବାହାରୁଛୁ, ହେଲା। ତ ଗାଇସ୍, ଆମର୍ ଷ୍ଟପେଜ୍ ଖତମ୍ ହେଇଯାଇଛେ। ଆଉ ଏବେ ଆମେ ବାହାରି ଗଲୁନ ସମସ୍ତେ ବାଇକ୍ ଷ୍ଟାର୍ଟ କରିକିରି। ଦିଅ, ଦିଅ, ଦିଅ। ଚାଲ। ନାଇଁ, ଲକି ଜିତତା ତ। ଲକି ଡିମନରେ ବସିଛେ, ଡିମନ ସିଆଡ଼େ ବସିଛେ। ଭଲ୍ ବେଲେ ଆମେ ଏଇଟା ରାଇଡ୍‌ର ଭିଡ଼ିଓ ମାନେ ବନଉଛୁ। ଠିକ୍, ଠିକ୍। ନା, ତମକୁ ଫଟୋ ଫଟୋ ଦେଖାମି। ତ ସାଙ୍ଗମାନେ, ଆମେ ଏଛିନି ପହଞ୍ଚିଲୁ ପଡ଼ିଆବାହାଲର ଟୋଲ୍ ଗେଟ୍। ଆଉ ସୁଲୁ ଲୁଲୁ, ଆମର ସାଙ୍ଗେ ସୁଲୁ ଲୁଲୁ ବି ଆଇଛନ୍। ଚଲୋ। ତ ସାଙ୍ଗମାନେ, ଫାଇନାଲି ଏବେ ଏଛିନି ବନ ଦୁର୍ଗା ମନ୍ଦିର ପହଞ୍ଚିଲୁ। ଆଦେ ଦେଖି ପାରୁଥିବ, ଆଉ ଆମର ଗୁଟେ ମେମ୍ବରର ତାର ଏକ୍ସିଲେଟର ୱାୟାର, ଯେନ୍ଟା ଡେମନ୍ ଆଏ, ତାର ଏକ୍ସିଲେଟର ୱାୟାରଟା ଛିଡ଼ି ଗଲା, ତ ହେଥିର୍ ଲାଗି ଆମେ ଏନେ ଷ୍ଟପେଜ୍ ନେଇଛୁଁ। ଆଉ ଦେଖ କେତେ ଜଣ ଅଛନ୍ ଦେଖ, ହେଲା, ହେନ କମ୍ କମ୍ ଲାଗୁଥିଲା, ବଟ୍ ଏଛିନ୍ ଦେଖ କେତେ ଜଣ ଅଛନ୍ ଦେଖ। ବିକି ଆଗଡ଼େ। ତ ଗାଇସ୍, ଯେନ୍ ମୁଇଁ କହୁଥିଲି ଏକ୍ସିଲେଟର କେବଲ୍ ଛିଡ଼ି ଯାଇଛେ ବୋଲି, ଆ ଦେଖ ଯୁଗାଡ଼ ଦେଖ, ହେଲା। भाई, खराब हो गया यार, टूट गया, बीच रास्ते में टूट गया, क्या करेंगे? यही बोल रहे थे, हाँ, यही बोल रहे थे कि सबको अपना अपना गाड़ी ठीक करो बोल के। ठीक किया हूँ, कल ठीक किया हूँ मैं इसको। देखो, देखो, जुगाड़ देखो, जुगाड़ देखो। टूट जाएगा बोल के। देखो ना, ये ତ ଯୁଗାଡ଼ ହେଇଯାଏସି, ହେଲା। ତ ଚାଲ, ରାଇଡ୍ ଆମର ଷ୍ଟାର୍ଟ ହେଇଗଲା ଫିର୍ ସେ। ତ ସାଙ୍ଗମାନେ, ଯେନ୍ତା କି ଆମେ ଜାନିଛୁଁ ବର୍ଷା ମାସ ହେ, ତ ବର୍ଷା ଷ୍ଟାର୍ଟ ହେଇଗଲା। ଆଉ ଆ ଦେଖ, ହେଲା, ବହୁତ ଜୋର ଭିଡ଼। ଆଉ ଘାଟି ଏନ୍ତା ହିସାବେ ଆକ୍ସିଡେଣ୍ଟ ହଉନ୍ ହଉନ୍ ବଞ୍ଚିଗଲା ଇହାଛିନି। ଘାଟି ଏନ୍ତା ହିସାବେ ଆମେ ପାର୍ କରିଛୁଁ ଯେ ନାଇଁ କହନ। ରହିଯାଅ, କାର୍ ବାଲା ଟିକେ ରହିଯାଅ, ଅଟକି ଯାଅ। ଘାଟି ଆମେ ଏନ୍ତା ହିସାବେ ପାର୍ କରିଛୁଁ, ନାଇଁ କହ, ଏନ୍ତା ଭିଡ଼ ଥିଲା ଘାଟି ଯେ କିନି। ଛାଡ଼, କାଣା କହେମି, ବରା ଖାଇବା ବେଲେ କହ, ଧରି ଯାମି ବରା, ହେଲା। ଗାଡ଼ି ବାଲାକେ ରହ, କହ ଟିକେ। ରହ, ରହ, ଟିକେ, ଟିକେ ରହ, ଟିକେ ରହ। चलो, चलो। रुक जाओ ब्रो। Okay, okay, okay. चलो, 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 चलो। तो गाइस, मिलते हैं, मिलते हैं, मिलते हैं गाइस, ମିଲମା, ମିଲମା, ମିଲମା। ଏ ଆସ, ତୁମେ ସବେ ପଛାଡ଼େ ରହିଯାଇଛ ଯେ। ବହୁତ ଜୋର ଭିଡ଼ ହଉଛେ, ବହୁତ ଜୋର ଭିଡ଼ ହଉଛେ। କାଦୁଅ ପୁରା ଛିଟକି କରି ମୋର ପୁରା ନାଇଁ କହନ, ସର୍ବନାଶ ହେଇଗଲାନ। ଆଉ ଗୁଟେ ଖାଇବ ବଲ୍ ବରା? ନାଇଁ, ପରେ। ନାଇଁ, ଗ୍ୟାସ୍ ହେଇଯିବା। ଚଲ, ଚଲ, ଚଲ। ତ ଗାଇସ୍, ଯେନ୍ତା କି ଦେଖି ପାରୁଥିବ, ବର୍ଷା ଷ୍ଟାର୍ଟ ହେଇଗଲା ଆର୍ ଇନ ପ୍ୟାଣ୍ଟ ସାର୍ଟ ଖୁଲି ଖୁଲା କରି ଆ ଦେଖ। ହେଲା, ଇଆଡ଼େ ଗୁଟେ ଜଙ୍ଗଲ ଭିତରେ ଅଛନ୍। ପୁରା ସମସ୍ତେ ଏବେ ଆମେ ଲାଇନ୍ ଅପ୍ ରେ ଠିଆ ହେଇକରି ସବ୍ ରେନକୋଟ୍ ପିନ୍ଧୁଛୁ। ଆଉ ମତେ ଦେଖବ ହେଲା। ଏଟା ଗୁଟେ ବହୁତ ଜୋର ପାପିଟେ। ସ୍ୱେଟର ପିନ୍ଧିକରି ସ୍ପାଇଡରମ୍ୟାନ। हम रेनकोट नहीं पहनते। ତ ଗାଇସ୍, ଦେଖି ପାରୁଥିବ, ମୁଇଁ ରେନକୋଟ୍ ପିନ୍ଧିକି ରେଡି ହେଇକରି, ଦେଖ। ବୁଝିଲ ନା? ଏନ୍ତା ଜିନିଷ୍ ମାନେ ଆମର ଇଣ୍ଡିଆରେ ଦେଖବାର୍ ଲାଗି ମିଲୁଛି, ସମ୍ବଲପୁରରେ ବି ଦେଖବାର୍ ଲାଗି ମିଲୁଛି ସେଟା। ବଟ୍ ଆମେ ସମ୍ବଲପୁରରେ ନାଇଁ, ଜମେନକେରା ପହଞ୍ଚିମୁ। ଜଙ୍ଗଲ ଭିତରେ। ଦେଖ ଗାଇସ୍, ସ୍ପାଇଡରମ୍ୟାନ ନାଚ। ଓ, ତୁମେ ତ ସ୍ପାଇଡରମ୍ୟାନ ମାସ୍କ ଟେ ଘିନ ତ। ସ୍ପାଇଡର ର। ଏତନି ବତଉଛେ। ର, ର, ଏ, ର, ହୋ, ଖରାପ ଲାଗଲା। ଆ ଦେଖ, ହେଟା ନାଇଁ, ଭାଷା ନାଇଁ। ଯୁଗାଡ଼। ଓ, ହେଲମେଟ ଖାଲି ଧର, ଓ। ସ୍ପାଇଡରମ୍ୟାନ। ଆରେ, ପରେ ନାଇଁ ଖୁଲତା, କେନ୍ତା କରତ? हो गया क्या? ତ ଫିର୍ ସେ ଏକ୍ସିଲେଟର ତାରଟା ଛିଡ଼ିଗଲା। ଯାଉଁ, ଦେଖୁଁ କାଣା ହେଲା। ହେଲା ତ ରେଡି? ବର୍ଷା କରିଦେଲା ଏଟା ଗାଇସ୍, ସବୁ ଭିଜୁଛୁ। ଆରେ ୟାର, ଦେଖବା ନାଇଁ ୟାର, କାଣା ହେଇଯାଇଛି ୟାର, ତୁମେ ବୁଝବାର୍ ନାଇଁ ୟାର, ହେ ଦେଖ। ଏ ବାବୁ। ଦେଖ ତ, କମନ ସେନ୍ସ ନାଇଁ ନା। କମନ ସେନ୍ସ ନାଇଁ ନା, ନନସେନ୍ସ। ତୁମେ ପରା ଡକ୍ଟର ହୋ। Zero civic sense. ଆ ଦେଖ, ଡକ୍ଟର। 0 ମାଇନସ୍ 0। S26 latest mobile ଧରିକରି ସେ ଆମର ଜରିରେ ଭରିଛନ୍। ଆ ଦେ, ଜରି ଦି ଭରିଛନ୍। ଏ ହଉ, ଏତେ ଘିଚ, ଏ ଦିଖବାର ନାଇଁ କିଛି, ଘିଚ। ଏ, ଇଆଡ଼େ ହଁ। ହେଲେ ଜଗଦମ୍ବା, ପୁରା ଜଗଦମ୍ବା କରିଦେବା। ଜଗଦମ୍ବା, ବେବି। ସ୍ପ୍ରେ କିଟ୍ ଲଗା, ସ୍ପ୍ରେ କିଟ୍ ଲାଗିଛି, ଜାଣିଲ? पहुंच गया, पहुंच गया, पहुंच गया। Ride is complete. ଏ କାଦୁଅ ହେ ରେ ବହୁତ। ନାଇଁ କର, ନାଇଁ କର। ଠିକ୍ ଥିବେ। ନାଇଁ କର, ନାଇଁ। गाड़ी लेने को बोलो, वहाँ पे एक लाइन से लगा देंगे पूरा। ହଁ, ଇନୁ ସୁଟ୍ ହେଇଯିବା। Automatic system. ଏଟା ଘିଚି ହେଇଯାଉଛି। ତ ସାଙ୍ଗମାନେ, ଦହିବରା ଖାଇବା ପାଇଁ ଆସିଛୁ ଆମେ। ଓ, ଏଇଟା ତମର ଇଆଡ଼ର କଥାବାର୍ତ୍ତା ଟିକେ ଲାଗ। କଣ କରୁଛ? କଣ କହୁଛ? କିରା କରୁଛ? କିରା। ଦିଅ, ଆମରଟା ଯୋଡ଼େ। ଚଲ, ତରାପଟେ ଆସିଦଉଁ, ଖାଇଦଉଁ। ଆରେ ଭୁକାକେ ଦେଖ। ଘପ୍। ତ ଫାଇନାଲି ଗାଇସ୍, ଆମେ ପହଞ୍ଚି ଗଲୁ। ଆଉ ଦାଦା ଘରେ ବାଇକ୍ ଗଣୁଥିଲି, କେତେଟା ବାଇକ୍ ହେଇଛେ। ଦେଖ, ଆମର ବାଇକ୍ର କଲେକ୍ସନ୍ ଦେଖ। ମତେ ଲାଗୁଛେ 26 ଜାନୁଆରୀନୁ ଆଜି ଜହ ଆଇଛେ। ରହ, ପଚରି ଦେମା। ଦାଦା, ଦାଦା, କେତେଟା ବାଇକ୍ ଆଇଛେ? କେତେଟା ବାଇକ୍ ଅଛେ ନା, ଏଟା ତୁମର ମାନଙ୍କର ଗୋଟେ ଚ୍ୟାଲେଞ୍ଜ ହେ। ଚ୍ୟାଲେଞ୍ଜ। ତୁମେ ଭଲ୍ ମାନେ ଆନ୍ସର ଦେଇଦେଲ, କେତେଟା ବାଇକ୍ ଆସିଛେ ଆଜକା, ମୋର୍ ଭାଇ କାଣା ଦେବ ବତ? କହ। ଇଆଡ଼େ ଇଏ ବା। ଆନ୍ସର ଦିଅ। କାଣା ଗୋଟେ ଦେମା, କାଣା ଗୋଟେ। 17 ପୁରୁ। କହିଦେଇଛନ୍, ଯା ତାଣା ଦେଇଦେମି ବୋଲେ ନାଇଁ ଦିଆମା କି ହେଲା। ଦେଇଦେମା, ଜାଣା ହେଲେ ବି ମାଙ୍ଗବ ଦେମା ହେଲା। କହ। ତୁମେ କହେବ ବୋଲେ କାନୁ ଯେ ସେମାନେ ହେ ହିସାବେ ଦେବେ, 500, 200, 300, 100। ଗୁଟେ ରଖ, ଗୁଟେ। ଗୋଟେ ହେଲମେଟଟେ ଅଛେ। ଆରେ ଭାଇ, ଏଟା ମୋରଟା। 4 ବରଷ ହେଲାନ ହେଲମେଟଟା। ହେଲା, ଦେଖଲ ତ? ତ ହେ ହେଲମେଟଟା ଦେଇଦେମି ହେଲା, ଯେ ଯଦି ସହି ବତେଇଦେଲ ବୋଲେ ହେଲା। ବାକି ରହ, ମୁଇଁ ଶୁନସି କେତେଟା ବାଇକ୍, କେତେଟା ଆଇଛି ଯେ, କେତେଟା? मैं नहीं बता, मैं नहीं बताऊंगा। ରହ, ହଁ, ଟିକେ ରହ, ଅଟକି ଯାଅ। ହଁ, ବହୁତ ପଲେଇ ଆଇଛେ, ହେଲା, ବହୁତ ଜୋର ପଲେଇ ଆଇଛେ। ତ ଠିକ୍ ଅଛେ, ଚାଲ, କମେଣ୍ଟରେ ଯଦି ବତେଇଦେଲ ଯାରଟା ବି ସହି ଥିବା ନା, ମତଲବ ହେଲମେଟ। ଚାଲ, ଚାଲ। କେବେ ଆଇଥିଲ କି ନି ଇନକେ? ନା ଆସେ ତ? ହଁ, ଯେ ଆଇଛେ ନା ସେ ଫସଲା। ଚାଲ, କାଣା ହେଲା? ଗାଡ଼ି ମେଛା କାଟି ଦେଇଛ, ଟୁକେଲ ଦେଖି ଯାଇଥିଲ, କେନ୍ ଲାଗୁଛେ, ହଁ ନା? ହଁ। ଇ ତ ଆଜ୍ ବହୁତ ଜୋର ପଇସା କମାବା ରେ। ବହୁତ ଜୋର ପଇସା ନା କମେଇ ଦେବା। टिकट काट लिए तो सबका? सबका हो गया है। कितना रुपया टिकट? कितना टिकट कितना? 300। 300। 300 हिसाब से हम लोग 30 बार बन गया। 30 से ज़्यादा है हम लोग। ऐसे 380 दे दिए। बहुत बहुत पैसा है उनके पास। चलो, चलते हैं, चलो। ତ ଗାଇସ୍, ଆମେ ଯେନ୍ତା ହିଁ ଭିତରକେ ଢୁକଲୁ, ଭିଉ ଦେଖ, ଭିଉ ଦେଖ। ତ ଗାଇସ୍, ଏଟା ଦେଖ, ଏଟା ପ୍ରଧାନ ପାଠ। ବାକି ହେ କି ନି କିଏ ଜାନେ, ଯାଉଛନ୍ ତ ଉପରକେ, ଯୋଉ ଉପରକେ ବି ଯିମା ଆମେ। ଗାଇସ୍, ଭିଉ ଦେଖ, ଭିଉ ଚେକ୍ କର। ଜାଗା ନା ହେବାରେ। 10 କିଲୋମିଟର। ଆଜ୍ ମ୍ୟାଗି ବାଲା ଆମର। ହେଲା। ମ୍ୟାଗି ବାଲା। ହେଲା ତ? ତ ଗାଇସ୍, ଇଟା ଆମର ଡେଷ୍ଟିନେସନ୍ ଥିଲା, ଯେନ୍ଟା କି ଆମର ଏଣ୍ଡ ପଏଣ୍ଟ ଥିଲା ଇଟା। ଆଉ ଏ ଦେଖ, ଆଉ ଇନୁ ଆମର ରାଇଡ୍ ଖତମ ହେଇଗଲା। ତ ର, ଜଣେକେ ପଚରାମା କେନ୍ତା ଲାଗଲା ଯେ। ଆଉ ଦାଦା। ହଁ। ରାଇଡ୍ ଖତମ ହେଲା? ହଁ। କେନ୍ତା ଲାଗଲା? ଭଲ୍ ଲାଗଲା। ତମେ କେନ, ତମକେ ଦେଖି ନା ପାରଲି ଯେ। ଏ କ୍ୟାମେରାକେ ଦେଖ। ହଁ। ସତ୍ କହ ହେଲା, କେନ୍ ଗାଁ ଯାଇଥିଲ ଟୁକେଲ ଦେଖି? କେନ୍ ଗାଁ ଯାଇଥି ହୋ? ମେଛା ଦାଢ଼ି କାଟି ଦେଇଛନ୍। ତମେ କହ, ଟୁକେଲ ଦେଖି ଯାଇଥିଲେ କି? ଦେଖି ଯାଇଥିଲି। ଦେଖି ଯାଇଥିଲ ଦାଦା ତମେ? ମୁଁ ବି ଯାଇଥିଲି ସାଙ୍ଗେ ନା। ତମେ ବି ଯାଇଥିଲ କେଁ? ତ ଦାଦା ଘରେ ବିହା, ବିହା। ତାଙ୍କୁ ଯେତେ ଭଲ୍ ନାଇଁ ଲାଗଲା ଟୁକେଲ ନେ, ମତେ ଏତେ ଭଲ୍ ଲାଗଲା। ହଁ। ଦେଖୁଛ ତ, ଏନ୍ତା ବି ହେସି, ଏଥିର୍ ଲାଗି। ବାଘ ବୁଘା ଦେଖେଇ ଦିଅ ଟିକେ। ଆରେ ସାଲା। ଓଏ ରେ ବାଘ ଅଛେ, ହେଲମେଟଟା ତ ରେ, କାହାର ହେଲମେଟ ଯେ ଧରେ ନେଇ ଯାଅ। ଜୁମ୍ କରି ବାଘ ଦେଖବ। ଏଇଟା ନୁହେଁ ବାଘ, ଉପରେ ଦେଖ। ଏ ଭାଇ ରେ! ତ ଚାଲ। ଚାର୍ଜ ସରିଗଲାନ, ହେଲା। ଚାର୍ଜ ସରିଗଲାନ। ତ ଚାଲ, ମିଲମା ଫେର୍ ନେକ୍ସଟ ବ୍ଲଗରେ। ତ ଗାଇସ୍, ଆମର୍ ବ୍ଲଗ ଇନୁ ଆମେ ଏଣ୍ଡ କର୍ମା। ଆଉ ଯେନ୍ତା କି ତମକେ ମାନକେ କହିଥିଲି ମୁଇଁ କି ହର୍ ସଣ୍ଡେକେ ସଣ୍ଡେ ଗୁଟେ ରାଇଡ୍ ବାହାରମୁ ଆମେ ଏବେ। ଆଉ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ହେଲା, ଏଇଟା ହିଁ ଚ୍ୟାନେଲ୍ ହେ, ତାକେ ସବସ୍କ୍ରାଇବ୍ କରିଦିଅ। ଆଉ ହର୍ ସଣ୍ଡେ ରାଇଡ୍ ବାହାରମୁ ଆମେ, ଯେନ୍ତା ଏଇଟା ଆସିଛୁଁ ଗୁଟେ ୱାଟରଫଲ୍, ହେନ୍ତା ହିଁ ୱାଟରଫଲ୍ ମାନେ ଆମେ ଏକ୍ସପ୍ଲୋର କର୍ମୁ। ତ ଭିଡ଼ିଓକେ ଲାଇକ୍ କରିଦିଅ, ଯଦି ଭଲ୍ ଲାଗଲା ବେଲେ ଭିଡ଼ିଓକେ ଲାଇକ୍ କରିଦିଅ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦିଅ, ଏନ୍ତା ସବୁ ଭିଡ଼ିଓ ଦେଖବାର୍ ଲାଗି, ହେଲା। ଚલો, ମିଲମା ଗୁଟେ ନେକ୍ସଟ ବ୍ଲଗରେ, ଏଛିନ୍ ଲାଗି ଟାଟା।